ହ୍ୟାଲୋ। ହଁ ଆଜ୍ଞା। କ୍ଷୀରଟି କେତେ ଓଜନ ଅଛି? କ୍ୟା ବୋଇଲେ ଆଜ୍ଞା? କ୍ଷୀରଟି କେତେ ଓଜନ? ଆର୍ ମୟୂରଟି କେତେଟା ବର୍ଣ୍ଣ? ଓହୋ, କ୍ଷୀରଟି। କେତେଟା ବର୍ଣ୍ଣ ଦିଶୁଛେ? ହଁ। ଆର୍ କେତେଟା ବର୍ଣ୍ଣ ଲୋପ ଅଛି? ଲୋପ ଅଛି। ଆପଣ କହିବେ। ଆର ଆଚ୍ଛା, ମୁଇଁ କହେମି କେ, କୃଷ୍ଣ ଭଗବାନ କହେବେ। ହଁ, ଠିକ୍। କୃଷ୍ଣ କହୁନୁ। ଆର୍ ତାପରେ ସେଟା କହିବେ। ମକେ ଦେଖି ଦେଖି କହୁଛ ବେଲେ ମୋର ଜୀବନ ଫାଟି। ତ ପ୍ରଥମରେ ଆମର ଆଜ୍ଞାଟେ ଆସିଥିଲେ, କହିଲେ ଯେ ଗୋମାତାର ଜନ୍ମ ଟିକେ, ଜନ୍ମ ବିବରଣୀ ବିଷୟରେ ଟିକେ କହେବ ବଏଲେ। ତ କେନ୍ତା ଭାବରେ କହେମା ସଖା? କେଜାନି କ୍ୟା ଭାବ ଲଗା, କିଲୋ ସେ ଲଗାବ, ଅଧା କେଜି ଲଗାବ, ଦେଖ। ଆହା ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ଘେନ ମୁଜନ କଥା ଆଜ୍ଞା କର ଶ୍ରବଣ। ଧେନୁ ଜନ୍ମ କଥା ଆଜ୍ଞା କର ଶ୍ରବଣ। ଆହା ସତ୍ୟ ଯୁଗରେ ଜାଣ ଆଦି ମାତା ପୁଣ। ଶିବ ସଙ୍ଗେ ରମ୍ଭି ଥିଲେ ଶୁଣ ସାଧୁଜନ। କ୍ରୋଧ ବରେ ଅନାଦି ଯେ ତାକୁ ଶାପ ଦେଲେ। ମର୍ତ୍ତ୍ୟପୁରେ ଗୋଧନ ହୁଅ ବଇଲେ। ଏ ତୁମନ୍ତେ ବାବା ଜଣେ ହାତୀକେ ଗଲେ, ଠେଙ୍ଗା ଧରି କରି। ଗୋବର୍ଦ୍ଧନ ବା କଢ଼େଇଲ ଗ୍ରାମର କେତେ ଗୋଟି, 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ବାପାଙ୍କ ଘର ଏହିପରି ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ ହଉ ବୋଲନ୍ତି କବାର, ପ୍ରେମ ସେ କବାର। ହରି ବୋଲ। ତ ଆଦି ଆଉ ଅନାଦି ଯେତେବେଳେ ଶୃଙ୍ଗାର କଲା ପରେ ତିନିଟା ଅକ୍ଷର ଜନ୍ମ ହେଲା, ତିନିଟା ଅକ୍ଷର ଜନ୍ମ ହେଇଥିଲେ ବ୍ରହ୍ମା, ବିଷ୍ଣୁ, ମହେଶ୍ୱର। ମହେଶ୍ୱର, ମହେଶ୍ୱର। ତ ବ୍ରହ୍ମାଙ୍କ ପାସକେ ଯେତେବେଳେ ଆଦି ମାତା ପ୍ରୀତି ଦାନ ମାନେ ସୃଷ୍ଟି ସିର୍ଜନା କରବା ଲାଗି ପ୍ରୀତି ଦାନ ମାଗଲେ, ବ୍ରହ୍ମା ମନା କରିଦେବାରୁ ବ୍ରହ୍ମାଙ୍କୁ ଅଭିଶାପ ଦେଇଦେଲେ ଯେ ତିନି ବ୍ରହ୍ମାଣ୍ଡରେ ତୋର ପୂଜା କେବେ ନାଇଁ। ଅପୂଜ୍ୟ ହେଇଯିବ ଭାଇ। ତ ବିଷ୍ଣୁଙ୍କର ପାଖେ ଯେତେବେଳେ ଯାଇଛନ୍, ବିଷ୍ଣୁ ମଧ୍ୟ ମନା କରି ଦେଇଥିଲେ। ତ ବିଷ୍ଣୁ ବି ଅଭିଶାପ ପାଇଲେ ଯେ ଚାରି ଯୁଗରେ ଯେନ୍ ଜଣେ କି ନିନ୍ଦା କରୁଛୁ ବାବୁ, ଚାରି ଯୁଗରେ ଜଣେ ଜନ୍ମ ହେବ। ଜଣେ ଜନ୍ମ ହେବ। ତ ମହାଦେବ ପାସକେ ଯେତେବେଳେ ଆଦି ମାତା ସୃଷ୍ଟି ସିର୍ଜନା କରବା ଲାଗି ରତି ଶୃଙ୍ଗାର କରିଦେଲେ, ମା ସାଙ୍ଗେ ପୁଅଙ୍କର ମିଳନ ହେଲା ପରେ ଆଦିଙ୍କର ଯେତେବେଳେ ଯୋଗ ନିଦ୍ରା ଭାଙ୍ଗିଗଲା, ସାଙ୍ଗେ ସାଙ୍ଗେ କ୍ରୋଧବର ହେଇଗଲେ। ଆରେ ପାପିନୀ, କେବଳ କିଛି ସମୟ ପାଇଁ ମୁଁ ଯୋଗ ନିଦ୍ରାରେ ଭାଙ୍ଗିଗଲି ବୋଲି ନିଜର ପୁଅ ସାଙ୍ଗେ ତୁଇ ରତି ଶୃଙ୍ଗାର କଲୁ। ଯା, ମର୍ତ୍ତ୍ୟପୁରରେ ଗୋମାତା ରୂପରେ ଜନ୍ମ ହ ବୋଇଲେ, ଆଉ ଦେବଦେବ ମହାଦେବ ଷଣ୍ଢ ରୂପରେ ଜନ୍ମ ହେଇଥିଲେ ସଖା। ଆଉ ସେଠାରୁ ଗୋଧନ ବଢ଼ିଥିଲା। ତ ସଖା, ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଦୋଷ ଥିଲେ କ୍ଷମା କର ଆହେ ସୁଜ୍ଞଜନ। ତ ସଖା ହୋ। କେ ଜାନେ? ତ ଓଡ଼ିଶୀ ଛାନ୍ଦ ଚମ୍ପୁ ଟିକେ ଯିବା କେ, ଦେଖୁନ୍ ଟିକେ କେନ୍ତା ପରୀକ୍ଷା କରି ଦେଖୁନ୍। ନେ ହୋ, ଇ ଅ କେ ଛାଡ଼ି ଦେଲାରୁ ଆ କେ କେନ୍ତା ପଡୁଛି? ଇଟା କିଏ କିଏ ହେବେ? ଇ କାହୁଁ ଶିଖିଲୁ ଏ ହାରେ, ଚନ୍ଦ୍ରାନନ। ତୋ ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ, ଅଶ୍ରୁକ କରିବାର, ମହୀକି ଚିରିବାର, ଅଶ୍ରୁକ କରିବାର, ମହୀକି ଚିରିବାର, ଏ ଜନ୍ମ ପରିଚାରଣ, ଏ ଜନ୍ମ ପରିଚାରଣ, ସଖୀ ଏ ସଂସାରୁ ବାହର। ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରାନନା ଚାରୁ ଚମ୍ପକ ଦେହରେ। ଅଶ୍ରୁକ କରିବାର, ମହୀକି ଚିରିବାର, ଅଶ୍ରୁକ କରିବାର, ମହୀକି ଚିରିବାର, ଏ ଜନ୍ମ ପରିଚାରଣ, ଏ ଜନ୍ମ ପରିଚାରଣ, ସଖୀ ଏ ସଂସାରୁ ବାହର। ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, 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 ତୁ ସିନା ମୋର ପ୍ରାଣ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରାନନା ଚାରୁ ଚମ୍ପକ ଦେହରେ। ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ, ତୁ ସିନା ମୋର ପ୍ରାଣ ରମଣୀ ଗଣ ରାଣ। ଏବେ ଅଛି କି ବେଲ ପ୍ରାଣ ନିହାତି ଖେଳ, ଏବେ ଅଛି କି ବେଲ ପ୍ରାଣ ନିହାତି ଖେଳ, ବାରଙ୍ଗନାରେ ନିଶ୍ଚେ, ବାରଙ୍ଗନାରେ ନିଶ୍ଚେ ନେବ କିଏ ପରାଣ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରାନନା ଚାରୁ ଚମ୍ପକ ଦେହରେ। କାହୁଁ ଶିଖିଲୁ ଏହାରେ ଚନ୍ଦ୍ରାନନା ଚାରୁ ଚମ୍ପକ ଦେହରେ। ସଖା ହୋ, ଏବେ ହରିବଂଶ ସପ୍ତମ ଖଣ୍ଡରେ ମା ମାନଙ୍କର ଲାଗି ନାରୀ ଶିକ୍ଷା କଥା ଟିକେ କହିଛନ୍। ଯେହେତୁ ଭଉଣୀମାନଙ୍କର ଭାଇ ଜିଉନ୍ତିଆ ଉପଲକ୍ଷେ ଆମେ ଆସିଛୁ, ମାନେ ନାରୀ ଶିକ୍ଷା କଥା ଟିକେ କହେମା ସଖା। ତ ହରିବଂଶ ସପ୍ତମ ଖଣ୍ଡରେ କାଁ ବୋଲି ନାରୀ ଶିକ୍ଷା କହିଲେ? ଇଟା କାଁ ବୋଲି କହୁଛନ୍? ଆହା, ସତ ଅଙ୍ଗନେ ସେ ବସୁ ଯେବେ ମା ଗୋ ଭକ୍ତେ ତରିବ ଭକ୍ତି ଭାବେ, ଆହା ତେବେ ମତେ ପାଇ ଶୁଣ ଜନନୀ ମନ ଦେଇ। ମୋର୍ ଭଗ୍ନୀ କଳ୍ପା ମା ମାନଙ୍କୁ ଅନୁରୋଧ, ମାତୃକଳ୍ପା ମା ମାନଙ୍କୁ ଅନୁରୋଧ, ଇଟା ହେଲା ନାରୀ ଶିକ୍ଷା କଥା। ଆପଣ ମାନେ ମନ ଧ୍ୟାନ ଦେଇକରି ଶୁନବେ, ଝୁମରା ଝୁମରି ନାଇଁ କରବେ। ସମସ୍ତେ ମଦ ଭାଙ୍ଗ ଖାଇ କରି ଶୁନବେ। ମନ ଧ୍ୟାନ ଦେଇକରି ସଖା। ତ ନାରୀ ଶିକ୍ଷା କଥା କାଁ ବୋଇଲେ? କାଁ ବୋଲୁଛନ୍? ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମୁକ୍ତି, ଅର୍ଜିବୁ ତୁ ସବୁ କରମ ମା, ଅର୍ଜିବୁ ତୁ ସବୁ କରମ। ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ନାରୀଙ୍କ ଧର୍ମ। ଗୁଟେ ନାରୀ ଜନ୍ମ ହେଲେ ନାଇଁ ହୁଏ ସଖା। ଗୁଟେ ନାରୀ ଜନ୍ମ ହେଲା ମାତ୍ରକେ ତାର ସବୁଠାରୁ ବଢ଼ି କରି ସେବା ହେଲା ସ୍ୱାମୀ ସେବା। ବତା ସବୁ ଛାଡ଼ି କରି। ମୋର ମାନେ ସବୁ କାମ, ମାନେ ସବୁ ସେବା ଛାଡ଼ି କରି ସ୍ୱାମୀ ସେବା କରବାର କଥା ଆଗେ, ତାପରେ ବାକି ସେବା। କାଁଥିର୍ ଲାଗି? ନିଜର ପରିବାରକେ ପୁଷବା ଲାଗି। ଗୁଟେ ପୁଅ ପିଲା କେତେ କଷ୍ଟ କରି ଯାଏ, ହେମାଲ କାମ କରି କରି ଓଜନ ବହୁଛନ୍। ନିଜର ପରିବାରକେ ପୁଷବା ଲାଗି ସଦାବେଲେ ଜୀବନକେ ଧରି କରି ଗାଡ଼ି ଡ୍ରାଇଭର ହେଇକରି ବୁଲୁଥିସନ୍। ବାକି ଲୋକର କଥା ଛାଡ଼, ମୋର କଥା। ସାରା ରେତ୍ ଢୋଲ ଖୋଲ ବହୁଛେଁ ବୋଲି ମ୍ୟାନେଜର 2500 ଦଉଛେ। ଦଉଛେ। ଶୋଇଥିଲେ ଦେବା କେ ବୁଆ? ସେଥିର୍ ଲାଗି ସଖା, ମା ମାନଙ୍କର କର୍ତ୍ତବ୍ୟ ହେଲା ସ୍ୱାମୀ ସେବାର କରବାର କଥା। ଆର୍ ପଦେ ସୁନ୍ଦର ଭାବରେ କହିଲେ, ଆର୍ କା ବୋଲି କହ, ଆର୍ ବି କହ। ସ୍ୱାମୀଙ୍କ ଭୋଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ସ୍ୱାମୀଙ୍କ ଭୋଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ମୋର ମା ମାନେ ଉଠିଥିବ ତତ୍ପରେ। ସଖା, ସପ୍ତମ ଖଣ୍ଡ ହରିବଂଶ କହିଲା, ସ୍ୱାମୀ ନାଇଁ ଖାଇବା ପୂର୍ବରୁ ମୋର ମା ମାନେ ନାଇଁ ଖାଇବାର କଥା। ହେଲେ ଯଦି ଟିଭି ଥି ଗୋପୀ ବୋହୂ ସିରିଏଲ ଟିକେ ଲାଗିଛେ, ଗୋପୀ ବୋହୂ ସିରିଏଲ, ହଁ ବୁଆ, ସେମାନେ ଯେତେବେଲକେ ଆସୁଛନ୍, ମୁଇଁ ଅମ୍ ଅମ୍ କରି ଦୁଇ ଗରସା ଖାଇଦେସିଁ ବୋଲୁଛନ୍। ତ ସ୍ୱାମୀ ନାଇଁ ଖାଇବା ପୂର୍ବରୁ ମା ମାନେ ନାଇଁ ଖାଇବାର କଥା, ସ୍ୱାମୀ ନାଇଁ ଶୋଇବା ପର୍ଯ୍ୟନ୍ତରୁ ମା ମାନେ ନାଇଁ ଶୋଇବାର କଥା, ପ୍ରତିଦିନ ସ୍ୱାମୀ ସେବା କରବାରଟା ଏ। ଇଟା ତମେ ଭଗବାନ କହୁଛ। ମୁଇଁ କହଲି, ଆଉ ସପ୍ତମ ଖଣ୍ଡ ହରିବଂଶ କହଲା। ଯେ କଲି ଯୁଗରେ ମା ମାନେ ନିଜର ସ୍ୱାମୀ ନାଇଁ ଖାଇବା ତକ୍ ନାଇଁ ଖାଇବାର କଥା, ନିଜର ସ୍ୱାମୀ ନାଇଁ ଶୋଇବା ତକ୍ ନାଇଁ ଶୋଇବାର କଥା। ଯେ କାହାରିର କଥା ତ ନାଇଁ ଭଗବାନ, ମୋର କଥା ପଚରଉଛେ। ହଁ, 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 ହଁ। ଯେତେବେଲେ ଗାଁ କେ ଆଇନୁ, ଆଇଲ। ପରଗା ପୁରଗି କଲେ ଗାଡ଼ି ନେ ଶୁଇ ଦେଇଥିନି, ମୁଇଁ ଟିକେ ସେ ସିନ୍ ସିନ୍ ଟିକେ ଦେଖି ନି ପାରି ଶୁଇ ଦେଇଥିନି କିନି। ହଏ, ହଏ। ଫେର୍ ଏଡ଼େ ଜାଗର, ଏଡ଼େ ଜାଗର ଆଣିଥିଲି ସଖା। ଫେର୍ କ୍ୱାର୍ଟର କେ ଗନୁ, ଜାଗା ଦେଲା କେ ଶୁଇ ଶୁଆ ଦେନୁ, ପେନ୍ ମାରଲା କା ଯେ ସନ୍ଧ୍ୟା ଟାଇମ୍ ନେ ଏବେ ନାଇଁ ଖାଇବାର, କେତେ ଦିନ ହେଲା ଅମ୍ଳ ହଉଛେ। ଅମ୍ଳ ହଉଛେ। ଯେ ମୁଇଁ ରାତି ରାତି ନାଇଁ ଖାଇବାର ଯେ ମୋର୍ କନିଆ ଘରେ ଭୋକେ ଶୋଇବା କେଁ? କହ। ତୁମେ ଯେନ୍ତା ଗାଁ ଆସିଛ, ନିଜର ସ୍ୱାମୀ ଗାଁ ଯାଇଥିଲେ ଆଗେ ଖାଇଦେଲେ ବି ଚଲସି ସଖା। ଗାଁ ଯିବାର କଥା ଛାଡ଼। ଆର୍ ଗୋଟେ କଥା କହଲ ଯେ ମୋକେ ଫୁଲ ଡାଉଟ ଲାଗଲା। କେନ୍ କଥା? ନିଜର ସ୍ୱାମୀ ନାଇଁ ଶୋଇବା ତକ୍ ମା ମାନେ ନାଇଁ ଶୋଇବାର କଥା। ନାଇଁ ଶୋଇବାର କଥା। ଅଗଷ୍ଟ 23 ତାରିଖ ନୁ ଡେଲି ଡେଲି ପ୍ରୋଗ୍ରାମ ଚାଲୁଛେ। ହଁ, ପ୍ରୋଗ୍ରାମ। ମୁଇଁ ଚେତୁଛେ ଯେ ମୁଁ ମୋର୍ କନିଆ ବି ଚେତବା କେଁ? ନାଇଁ, ତମେ ଗୋଟେ ହେନ୍ତା ନାଇଁ ସେ ସଖା। ତମେ ଗୋଟେ ନିଆ କର। ଗାଁ ଗଣା ଗଲେ ଅଲଗା କଥା, ଘରେ ଥିଲା କଥା କହୁଛେଁ। ଘରେ ଥିଲା କଥା ଫେର୍ କହିଦେସି, ପୁନି ଯେ ନି କହେଲା। ନାଇଁ, ନାଇଁ, ଘରେ ଥିଲା କଥା ବି କହ। ଇ ବାଟେ ମଟନ ଭାତ ରାନ୍ଧି ରୁନ୍ଧା କରି ରେଡି କଲ, କାଢ଼ି କୁଢ଼ା ଦେଲ, ଆର୍ ନନୀର୍ ବାପା ଖେଇ ଆସ ବଲବା ମହକାକେ। ରଗା ପାପଡ଼ ଟେ ଆନି ଯାଉଛେ ବଲବ, ଆର୍ ଇ ତମର୍ ସାଙ୍ଗ ମାନକର୍ ସଙ୍ଗେ ଭାଗି ଯିବ, ଆର୍ 1 ବଜା ରାତ ତକ୍ ହେ ସଙ୍ଗେ ମଦ ପିଉଥିବ ଯେ ତମର୍ କନିଆ ଶିକାର ଭାତ କେ ଦେଖି ଦେଖି କରି ହେତି ଲାଲ ଗିଲି ଗିଲି, ଲାଲ ଗିଲି ଗିଲି ଜଗିଥିବା କେ ବୁଆ? ହେନ୍ତା ନାଇଁ ସେ ସଖା। ହଏ। ସ୍ୱାମୀ ଖାଇ ସାରିଲା ପରେ ମୋର ମା ମାନେ ତାଙ୍କର ଅଇଁଠା ଛାଡ଼ି ଦେଇଥିଲେ ବି ଖାଇବାର କଥା। ଅଇଁଠା ଗୋଟେ ଖାଇବେ। ଆର୍ ସ୍ୱାମୀ ଯେତେବେଲେ ଶୁଇ ନି ସାରସନ୍, ହଏ, ପ୍ରତିଦିନ ମା ମାନେ ସ୍ୱାମୀ ସେବା କରବାର କଥା। ଇଟା କ୍ୟା ସେବା କରବେ? ତେଲ୍ ଆନିକରି। ଏନ୍ତି ତାଲୁ ନେ ଦେବେ କେଁ? ତାଲୁ ନେ ଦେବେ କେଁ ସଖା? ତେଲ୍ ଆନିକରି ନିଜର ସ୍ୱାମୀଙ୍କର ଗୋଡ଼େ ହାତେ ଦେଇକରି ଲଗଡ଼ି ପିସି ଦେବାର କଥା। ହେଟା ବେମରିଆ ମନୁଷ ମନକେ କରସତ ହୋ। କେନ୍ତା? ଯେନେ ଉଠି ବସି ନେ ପାରବା ଲୋକ ନେ, ଏ ବୁଆ ତେଲ ଖଣେ ଲଗଡ଼ି। ହେନ୍ତା ନାଇଁ ସେ ସଖା। ପୁରାଣ କହଲା ପୁଅ ପିଲାମାନଙ୍କର, ମାନେ ପିଲାମାନଙ୍କର ଆଣ୍ଠୁର ତଲ ଭାଗ ଶନି ଭାଗ। ହଁ ସଖା। ସେଥିର୍ ଲାଗି ରୋଡ ମାନକରେ, ରାସ୍ତା ମାନକରେ ଦୁର୍ଘଟଣା, ଆକ୍ସିଡେଣ୍ଟ ମାନେ ହଉଛେ ଶନିଙ୍କର ଦଶା ଲାଗି। ପୁଅ ପିଲାମାନଙ୍କର ଆଣ୍ଠୁର ତଲ ଭାଗ ଅଧା ମଦ ପିଇ କରି ବି ଆକ୍ସିଡେଣ୍ଟ ହଉଛନ୍। ହଁ, ଅଧା ମଦ ପିଇ କରି ବି ଆକ୍ସିଡେଣ୍ଟ ହଉଛନ୍ ସଖା। ଆଉ ମା ମାନଙ୍କର କହୁଣୀର ଉପର ଭାଗ ହେଲା, ଇଟା କହେସନ୍ ଲକ୍ଷ୍ମୀ ଭାଗ। ଲକ୍ଷ୍ମୀ ଭାଗ। ତ ସେଥିର୍ ଲାଗି ଶିକ୍ଷିତ ଲୋକମାନେ କହେସନ୍, ଝିଅ ଜନ୍ମ ହେଲେ କହେସନ୍ ଯେ ଆମ ଘରକେ ଝିଅ ଜନ୍ମ ନାଇଁ ବା, ଲକ୍ଷ୍ମୀଟେ ଜନ୍ମ ହେଲା ବୋଲସନ୍ ସଖା। କ୍ୟା ବୋଲସନ୍? ଲକ୍ଷ୍ମୀଟେ ଜନ୍ମ ହେଲା ବୋଲସନ୍। ଝିଅ ଜନ୍ମ ହେଲେ କ୍ୟା ବୋଲସନ୍? ଲକ୍ଷ୍ମୀଟେ ଜନ୍ମ ହେଲା ବୋଲସନ୍। ହେନ୍ତା ହେଲେ ଆମ ଘରେ ତ ଛଅଟା ଲକ୍ଷ୍ମୀ ହେଇଛନ୍। ଛଅଟା ଲକ୍ଷ୍ମୀ। ନନି, ନନି, ଛଅଟା ହେଇଛେ ଯେ ଛଅଟା ଲକ୍ଷ୍ମୀ। ସେଥିର୍ ଲାଗି ମା ମାନେ ନିଜର ସ୍ୱାମୀଙ୍କର ଆଣ୍ଠୁର ତଲ ଭାଗ ଶନି ଭାଗ ପାଦକୁ ଆପଣମାନଙ୍କର ଲକ୍ଷ୍ମୀ ହାତଟାକେ ଯଦି ପକାବେ, ଶନିଙ୍କର ଉପରେ ଲକ୍ଷ୍ମୀ ମାଙ୍କର ପ୍ରଭାବଟା ପଡ଼ିଗଲେ ଶନି ଗ୍ରହଟା ଛାଡ଼ିକରି ଭାଗି ଯାଏସି। ଅକାଳ ମୃତ୍ୟୁରୁ ନିଜର ସ୍ୱାମୀଙ୍କର ରକ୍ଷା କରି ପାରବେ। ପାରବେ। ସେଥିର୍ ଲାଗି ଜଳନ୍ଧର ଯେତେ ମାରଲେ ବି ନାଇଁ ମରୁଥାଇ ସଖା, ବୃନ୍ଦାବତୀ ସତୀ ଥିଲେ ବୋଲି। ଇ ବୃନ୍ଦାବତୀ କ୍ୟା ସତୀ ଥିଲେ? ଠିକରି ସତୀ ସେ, ଚୁଡ଼ିଆ ସତୀ? ପତିବ୍ରତା ନାରୀ ଥିଲେ। ସେଥିର୍ ଲାଗି ମା ମାନେ ସ୍ୱାମୀ ରାଗିକରି ପଦଟିଏ କହିଦେଲେ ବି ତମେ ଟୁଣ ନେଇ ଫୁଟାବ, ସହି ଯିବ, କେତେବେଲେ କଲି ନେଇ ବଢ଼େ। ଆଉ ଯଦି ସ୍ୱାମୀ ଦୁଇ ପଦ କହିଲେ, ତମେ ଚାର ପଦ କହିଦେଲ, ଚାର ପଦ ନୁ 10 ପଦ, 10 ପଦ ନୁ ତାରପରେ ଠେଙ୍ଗା ବାଡ଼ି ନବ ବୁଆ। ଆମର ହେନ୍ତି କରି ତ ଆମର ହେନ୍ତି ପଲେଇ ଯୁଛି ଓ, ଡର ନା। ଏତେ ସେବା ଯଦି ଯେଉଁ ମା ପ୍ରତିଦିନ କରିପାରବ, ହରିବଂଶରେ କହିଲେ ସେଟା ଗୋଟେ କଲିଯୁଗ ମହାଲକ୍ଷ୍ମୀ। ବୋଇଲେ ଏତେ କାମ ଯେନେ କରବା ବେଲେ ସେଇ ଗଲେ କଲିଯୁଗେ ମହାଲକ୍ଷ୍ମୀ। କଲିଯୁଗେ ମହାଲକ୍ଷ୍ମୀ ସଖା। ଯେ କାହାରିର କଥା ତ ନେ ପୁତା, ମୋର କଥା ଗୋଟେ ପଚରେ ଦିଥି। ପଚରା ହୋ, ପଚରା ହୋ। ଡଣ୍ଡ ନାଚି କରି ଯାଏସୁଁ, ମୋର ମା ବାସି ବୁସା ରଖି ଦେଇଥିସ, ସେଟାକେ ଖେଏସି। କତଲି କୁତଲା ଶାଲ ସୁଲି ଡାବି ହେସି ଆରୁ ଶୁଏସି। ହଁ, ହଁ। ମୋର କନିଆ ଏନ୍ତି ଲଡ଼ଗା ଘଷା ତ ଛାଣ, ମୋକେ ଏନ୍ତି ଡୋଙ୍ଗି ନି ଦେଖେ ନା, କେଁ କରୁଛେ ବୋଲି କରି। ଯେ ମୋର କନିଆ ଲକ୍ଷ୍ମୀ ନି ହେଲେ ବି ଚଣ୍ଡାଲୁଣୀ ହେଇ ପାରବା କି ନି? ଚଣ୍ଡାଲୁଣୀ ହେଲେ କାଁ କରବ ସଖା? ଲକ୍ଷ୍ମୀ ପୂଜା କରବା କେ। ସେଥିଲାଗି ଦୁଃଖୀ ଶ୍ୟାମ ତ୍ରିପାଠୀ ଆଜ୍ଞା ସୁନ୍ଦର ଭାବରେ ଭଜନ ମାଧ୍ୟମରେ, କେବଳ ଯେନ୍ ମା ଯଦି ମନ ଧ୍ୟାନ ଦେଇକରି ଶୁନବ, ନିଜେ ଜାନି ପାରବ। ଭଜନ ମାଧ୍ୟମରେ କେବଳ ନାରୀ ଶିକ୍ଷା କଲେ କାଁ ବୋଇଲେ? କାଁ ବୋଲୁଛନ୍? ଆହା କି ହେ ପଶୁଆ ପୋଷିଲେ, ହରି ନାମ ନ ଜପିଲେ, ରାମ ନାମ ନ ରଟିଲେ, କି ହେ ପଶୁଆ ପୋଷିଲେ। ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଆହା ଘରଣୀ ଥିଲେ, ଘରଣୀ ଥିଲେ କି ହେବ, ସ୍ୱାମୀ ସେବା ନ କରିଲେ, କି ହେବ ଶୁଆ ପୋଷିଲେ। ଆଚ୍ଛା, ଘରକୁ ସୁନ୍ଦର ଥିଲେ, ଘରଣୀ ଥିଲେ, ଘରଣୀ ଥିଲେ କି ହେବ, ଡେଲି ଡେଲି ବଏଲର ନେଇ ଭାଜୁଥିଲେ। ହେନ୍ତା କେନ୍ତା କରି ହେବ ସଖା? ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଅତି ସୁନ୍ଦରୀ ଦିଶଲେ କିଛି ଲାଭ ନାହିଁ ସଖା। ସୁନା ରୂପା ଅଳଙ୍କାର ପିନ୍ଧିଲେ କିଛି ଲାଭ ନାହିଁ। ଯଦି ନିଜର ସ୍ୱାମୀଙ୍କର ସହିତ ମାନେ ସଦାବେଳେ ପ୍ରେମରେ ଯଦି ନାଇଁ ଥିବି, ଝଗଡ଼ା କଲି ଲାଗୁଥିଲେ ସଖା, ସେ ଘରକେ କାଣା କୁହାଯାସି? ଆର୍ ପ୍ରେମ ଯଦି ସମ୍ପର୍କ ରଖିକରି ଯଦି ଘରେ ଥିଲେ କାଣା କୁହାଯାସି, ସେଟା ବୁଝାମା। ଆହା ବୈକୁଣ୍ଠ ସମାନ, ଆହା, ଅଟେ ସେହି ଘର। ବୈକୁଣ୍ଠ ସମାନ, ଆହା, ଅଟେ ସେହି ଘର। ପରସ୍ପର ସ୍ନେହ ଯଦି ହୋ, ପରସ୍ପର ସ୍ନେହ ଯଦି ଥାଇ ନିରନ୍ତର ହୋ, ଥାଇ ନିରନ୍ତର। ସଖା ହୋ, ବୈକୁଣ୍ଠ ସମାନ ଆହା ଅଟେ ସେହି ଘର। ଯେନ୍ ଘରେ ଭାଇ ଭାଉଜର କଲି ନାହିଁ, ଭାଇ ଭାଇ ଭିତରେ କଲି ନାହିଁ, ମା ବାପାଙ୍କର ବିଷୟରେ କଲି ନାହିଁ, ମାନେ ଛୋଟ ଛୋଟ କୁନା କୁନି ସମସ୍ତେ କେହି ବି ଝଗଡ଼ା ନାଇଁ ଲାଗନ୍, ପୁରା ଗୁଟେ ପରିବାର। ଗୁଟେ ବାପାଙ୍କର ଯଦି ତିନିଟା ପୁଅ ଜନ୍ମ ହେଲେ କେବେ ବି ଭିନେ ଭିନେ ନାଇଁ, ଗୁଟେ ନେ ରାନ୍ଧିକିରି ଖାଇଛନ୍, ଗୁଟେ ନେ ଯଦି ଅଛନ୍ ବୋଲେ କଲିଯୁଗର ବୈକୁଣ୍ଠ ଭୁବନ ହେଲା ଆଜ୍ଞା ସେ ଘର। ସେଥିଲାଗି କଲିଯୁଗରେ ହିଂସା, ଅହଙ୍କାର, କପଟ, ଗର୍ବ ଜିନିଷଟା ଛାଡ଼ି ଦେଇ କରି ଆପଣମାନେ କେବଳ ପ୍ରେମ ଭାବରେ ସମସ୍ତଙ୍କ ସହିତ ଲାଗନ୍ତୁ। ଆହା ଜୟ ନଳିନ ଇକ୍ଷର ମୁରାରୀ, ଜୟ ଜୟ ବେଣୁ ବାଦନକାରୀ। ଆଚ୍ଛା, ଜୟ ଜୟ ବେଣୁ ବାଦନକାରୀ। ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଆହା ଜୟ ଘନଶ୍ୟାମ ରାଧିକା ବର ତୁମ୍ଭ ପାଦେ ରହୁଛି ତ। ଆହା ନିଶ୍ଚିନ୍ତରେ ଥାଉ ଏଇ ଆଜ୍ଞା ହେଉ ଦୀନବନ୍ଧୁ, ଦୀନବନ୍ଧୁ ହେ। ମୋତେ ତ୍ରାହି କରିବେ ଗୋବିନ୍ଦ ନାରାୟଣ ହେ। ଆହା ଏକ ଦିବସରେ ନନ୍ଦ ନନ୍ଦନ ନିଜ ପୁର ପଲଙ୍କରେ ଶୟନ। ଆଚ୍ଛା, ନିଜ ପୁର ପଲଙ୍କରେ ଶୟନ। ବୋଲ ବେଟା। ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ। ଆଚ୍ଛା ରେ। ରଙ୍ଗେ ରଙ୍ଗେ ଅବତାର ହେଲ ଇଆ ଦାଦା ଏ ବାବା। ଇତି ବସ ନହିଲେ ରାଧିକାର ତୁଲେ ଭାବୁଛି, ମୁଁ ଭାବୁଛି। ଆଜ କରିବ ରାସ କେଳି ମୁଁ ଭାବୁଛି।